ଜୁହାର, ଜୟ ମା ସମଲେଇ, ଆର୍ ସମସ୍ତଙ୍କୁ ସ୍ୱାଗତ ହେ ଆମର ନୂଆ ଛୁଟିଆ ଭିଡିଓ ଗୁଟେକେ। ଆର୍ ମୋର୍ ଭାଇ ଆଜି ଆନିଛେ ମିଠା ଡବେ, ଇନୁ ରସଗୁଲା ହେ ଇଟା, ଗୁଲାବ ଜାମୁନ ଯେନ୍ ବଲସନ୍ କଲାଟା। ତ ଇଟା ପାକେଟେ ଆନିଛେ, କେତେ ଟଙ୍କା ପଡ଼ିଛେ? 130 ଟଙ୍କା, ନାଇଁ କେଁ? 130 ଟଙ୍କା ପଡୁଛେ ଇଟା ପାକେଟରେ। କେତେଟା ଅଛେ ଯେ ଫାଡ଼ିକି ଦେଖମା, ଓପନ୍ ନାଇଁ କରବା ତା, ସିଲ୍ ଲାଗିଛେ, ଦେଖି ପାରୁଥିବ, ସିଲ୍ ଲାଗିଛେ। ଆର୍ ଦେଖ ଭାଇ ମାନେ, ଇଟା କାଁ କାଁ ଫୁଲ୍ ହେ ଯେ ନାଇଁ କେ କମେଣ୍ଟ କରିକି କହେବ। ଇଟା ମୋର୍ ଭାଇ ଆନିଥିଲା, ଇହାଦେ ଦୁକାନ ଯାଇଥିଲା ଯେ ତୁଲି ଆନିଛେ। କାର୍ ବାଡ଼ି ତୁଲି ଆନିଛେ, ପିଠା ବରା ବି କରବେ ବାବୁ। ବେଲେ କମେଣ୍ଟ କରିକି କହେବ। ଦେଖ, ୟେଲୋ କଲର୍ ଆର୍ ରେଡ୍ କଲର୍ ର ସୂର୍ଯ୍ୟମୁଖୀ ଫୁଲ୍ ଭଳିଆ ଦିଶୁଛେ, ବଢ଼ିଆ ଦିଶୁଛେ। କାଁ କାଁ ଫୁଲ୍ ଯେ ଆପଣ ମାନେ କମେଣ୍ଟ କରିକି କହେବେ। ଆର୍ ମୁଇଁ ଓପନ୍ କରୁଛେ, ଦେଖି ଆସନ୍। ତ ପାକେଟ କି ଦେଖା। ଦେଖି ପାରୁଥିବ କେତେଟା ମିଠା ଅଛେ, 3 3 6 3 9 3 12ଟା ମିଠା, 12ଟା।